ທີ່ຈັງຫວັດຍະໂສທອນຄ່ະ, ນາຍຊານໄຊ ສອນສີວິໄຊ ຜູ້ວ່າລາຊະການຈັງຫວັດຍະໂສທອນ ພ້ອມດ້ວຍວ່າທີ່ຮ້ອຍຕີ ຂັນໄຊ ທັນທິມາ ຮອງຜູ້ວ່າລາຊະການຈັງຫວັດຍະໂສທອນ, ນາຍສັນໄຊ ພັດທະນະວິໄຊ ຮອງຜູ້ວ່າລາຊະການຈັງຫວັດຍະໂສທອນ, ພົນຕຳຫຼວດຕີ ພິລົມ ສວນທອງ ຜູ້ບັງຄັບການຕຳຫຼວດພູທອນຈັງຫວັດຍະໂສທອນ, ນາຍສົມໄຊ ບູລະນະ ປະຫຼັດຈັງຫວັດຍະໂສທອນ ຕະຫຼອດຈົນຄະນະຫົວໜ້າສ່ວນລາຊະການ, ເຈົ້າໜ້າທີ່ພາຄີເຄືອຂ່າຍ ພາກລັດ ແລະກະພາກປະຊາສັງຄົມ ຮ່ວມເປີດສູນປະຕິບັດການປ້ອງກັນ ແລະກະລົດອຸບັດຕິເຫດທາງຖະໜົນ ໃນຊ່ວງເທດສະການສົງການປີ 2568 ເພື່ອອຳນວຍຄວາມສະດວກໃຫ້ແກ່ປະຊາຊົນທີ່ສັນຈອນໄປມາໃນພື້ນທີ່, ຊຶ່ງກໍເປັນການບູລະນາການໃນການປ້ອງກັນ ແລະກະລົດອຸບັດຕິເຫດທາງຖະໜົນ ໃນຊ່ວງຂອງເທດສະການສົງການ ແລະກະວັນຢຸດຍາວ ປີ 2568 ລະຫວ່າງ 11 ຮອດ 17 ເມສາຍົນ ລວມຢູ່ນຳກັນ 7 ມື້ຄ່ະ. ໂດຍຈັງຫວັດຍະໂສທອນກໍໄດ້ຕັ້ງສູນລະດັບຈັງຫວັດ, ລະດັບອຳເພີ ແລະກະມີການບູລະນາການຕັ້ງຈຸດຕວດຫຼັກລະດັບອຳເພີອີກຈຳນວນ 16 ຈຸດ, ຈຸດໃຫ້ບໍລິການປະຊາຊົນລະດັບຕຳບົນອີກ 106 ຈຸດ, ເນັ້ນການມີສ່ວນຮ່ວມຂອງທຸກພາກສ່ວນ ໃນການເປັນລັກສະນະຍຶດພື້ນທີ່ເປັນໂຕຕັ້ງ ເພື່ອຄວບຄຸມ ແລະກະລົດປັດໄຈສ່ຽງຈາກການເກີດອຸບັດຕິເຫດທາງຖະໜົນ ທັງດ້ານຄົນ, ຖະໜົນ, ຍານພາຫະນະ ແລະກະສິ່ງແວດລ້ອມໃຫ້ເຫຼືອໜ້ອຍທີ່ສຸດ. ນອກຈາກນີ້ກໍມີການຮ່ວມກັນທຳກິດຈະກຳລົນນະລົງສວມໝວກນິລະໄພ 100% ເພື່ອລົດຄວາມຮຸນແຮງຂອງການບາດເຈັບທີ່ສີສະ ກໍລະນີເກີດອຸບັດຕິເຫດທາງຖະໜົນ, ຊຶ່ງກໍເປັນສາເຫດຫຼັກຂອງການບາດເຈັບ ແລະກະເສຍຊີວິດໃນລະດັບພື້ນທີ່ ແລະກະເປັນການສ້າງການຮັບຮູ້ຄວາມມີວິໄນ ແລະກະເປັນແບບຢ່າງທີ່ດີໃຫ້ກັບປະຊາຊົນໃນການປະຕິບັດຕາມກົດຈະລາຈອນນັ້ນເອງຄ່ະ.